ཡ་ཚང་མ་ལ་ཇུ་ལེ། ཏེ་ནེ་དེ་རིང་ཏེ་ནེ་ཟངས་ལ་ཀོ་མུ་ནི་ཊི་ཧོལ་ལི་ནང་སྐུ་ཨ་ཁྱེར་ཏེ་ནང་ཏེ་ནེ་ལེ་ནི་སྐྱོད་ད་མཛད་ཁན་ནི་ཏེ་ནེ་མེ་ཌམ་བསྟན་འཛིན་སྒྲོལ་མ་ཏེ་ནེ་མི་མང་ལ་ཏེ་ནེ་ཨེ་ཝེར་ནེས་པྲོ་གྲམ་ཡང་ནེ་ཀའུན་སི་ལིང་མཛད་ནི་ཅིག་དང་ཡོད་ཞུ། ཏེ་ནེ་ SNM ཧོས་པི་ཊལ་དང་ཏེ་ནེ་ཆོས་སྐུལ་ཚོགས་པ་ཟངས་དཀར་གཉིས་ཀའི་ཟུང་འབྲེལ་ལ་ཏེ་ནེ་ཡེ་ཀའུན་སི་ལིང་པོ་མཛད་དེ་ནེ་ཏེ་ནེ་མི་མང་ལྷན་རྒྱས་ཚང་མ་ཏེ་ནེ་ས་ན་མཛད་ཞུ། ཏེ་ནེ་མེ་ཌམ་ཏེ་ནེ་བསྟན་འཛིན་སྒྲོལ་མའི་ཅི་མོལ་འདུག། དེ་ནས་ཁོང་དེ་ནས་དག་ས་ཟངས་དཀར་ཆོས་སྐུལ་ཚོགས་པའི་འགན་མི་འགྱུར་རྫོགས་པའི་དེ་ནས་ཁོང་ཚང་མས་ངོས་ཀྱི་ཞུ་བ་ཕུལ་ཏེ་དེ་ནས་ དེ་ན་མཉམ་པོ་དེ་ནས་འདི་ག་སྐྱོད་དེ་ཡོད་མཁན་ནི་མི་མང་ལྷན་རྒྱས་སློབ་ཕྲུག་ལྷན་རྒྱས་དགེ་བཙུན་མ་ལྷན་རྒྱས་ཚང་མ་ལ་ཇུ་ལེ་སྔ་དྲོ་བདེ་ལེགས། དེ་ནས་ངའི་མིང་ང་བསྟན་འཛིན་སྒྲོལ་མ་ཟེར་ཞིག་ལེ། དེ་ནས་ང་ཁམས་བདེ་ལས་བྱེད་པ་ཞིག་ཡིན་ཧ་ལ་ལེ། ག་བི་ན་དེ་ནས་ང་ད་ཨི་ཌི་གྲི་བོ་དེ་ནས་ང་དང་ངའི་མུན་ཅིག་ན་ཁ་ལ་གྲ་སྒྲིག་ཡོད་པིན། དེ་ནས་ཨིན་ནང་དག་ས་ང་དང་དེ་ནས་ད་UT ལ་དྭགས་ཀྱི་དེ་ནས་ཌའི་རེག་ཊར་ཧེལ་ཐ། དེ་ནས་ང་དང་ངའི་ཆོས་སྐུལ་ཚོགས་པ། དེ་ནས་ཟངས་དཀར། དེ་ནང་མཉམ་པོ་དེ་ནས་ང་ཡ་བད་ལའོ་ཕའུན་ཌེ་ཤན་ཞུས་ཏེ་ང་ཡི་སྡེ་ཁག་ཞིག་ཡོད། དེ་ན་ཚང་ཀ་བརྒྱུད་དེ་དེ་ནས་ཨི་ཌི་གྲི་བོ་ཧྲུ་ལ་མཛད་དེ་ནོག། དེ་ནས་ཡང་ང་བདེན་པ་མ་བདེ་མོ་ཚོར་དེ་ནས་ཨི་སྐབས་བཟང་པོ་བོ་ཐོབ་སྟེ་དེ་ནས་ཉེ་ཞ་གུན་ནང་མཉམ་པོ་དེ་ནས་མདུན་ལ་ཨི་སྐོར་ལ་གྲོས་བསྡུར་ཅོ་ཅེས་སི་ཕི་ཡ་སྐབས་ཐོབ་སྟེ་དེ་ཕི་ཡ་ཁྱེད་དེ་རང་ངའི་ཚང་མའི་སང་མུན་ལ་དེ་ནས་བདེན་པ་ཆོས་སྐུལ་ཚོགས་པ་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཅེས་རག། དེ་ནས་ཨི་ཙོགས་སི་ཌི་གྲི་བོ་ཁོང་ངི་འགོ་འཛུགས་ཀྱི་ནང་ཁོང་གུན་ནི་དབུ་ཁྲིད་དེ་ནང་ཨི་ཙོགས་སི་ཌི་གྲི་བོ་འགོ་འཛུགས་མཛད་ཅེས་ལ་ཐུགས་རྗེ་ཆེ་ཞུ། ད་ས་ལེ་དེ་ནས་ད་དེ་རིང་ཌི་གྲི་དེ་ནང་ང་ད་དམིགས་བསལ་ལེ་ཅི་སྐོར་ལ་ཞུ་ཅེས་ནོག་ཞུ་ན་དེ་རིང་ཌི་གྲི་དེ་ནང་དམིགས་བསལ་ལེ་ང་ད་དར་མའི་དུས་སི་གྱུར་བྱ། ད་ང་དང་ཨ་མ་ཕྲུ་གུ་ཨ་ཅོ་ནོ་ཚང་མ་ལ་ཨ་ཅེ་ནོ་མོ་ཚང་མ་ལ་དེ་ནས་ང་དང་དར་མའི་དུས་སི་གྱུར་བྱ་བའི་སྐོར་ལ་ཤེས་རྒྱ་ཡོང་དགོས་ཤེས་པོ་བདེན་པ་མ་ཧྲན་ཏེ་ཁག་ཅན་ཡིན། ཅི་ཞུ་ན་དར་མའི་དུས་སི་པེ་ཀ་ན་ང་དང་ཕྱི་མི་ཚང་མང་དེ་ན་འོ་སྐྱོད་དེ་ལྡན་ཏེ་ཡིན་ནོག་ཧ་ལ་ལེ། དེ་ན་ཙོགས་ལ་དེ་ནས་ང་དང་ཡང་STIs ལེ་ཏེ་གཟུགས་འབྲེལ་བརྒྱུད་དེ་དག་ས་ང་དང་ཡང་རྒྱ་གར་ནས་ཟུར་མོ་མ་མང་པོ་ཞིག་ཡོད་ཀྱག། དེ་བའི་སྐོར་ལ་དེ་ནས་དོན་ནང་མཉམ་པོ་མཉམ་པོ་ཟླ་ཚ་ནས་ཁམས་བདེ་དང་གཙང་སྦྲ་བོ་ཙམ་ཞིག་ཁག་ཅན་ཡིན། དེ་ནས་དེ་བའི་སྐོར་ལ་ང་དང་ཨི་ཌི་གྲི་བོ་དམིགས་བསལ་ལེ་ཡིན་ནོག་ལེ། དེ་ཅི་ཕི་ཡ་ཅོ་དགོས་ཤེས་ང་དེ་ཁག་ཅན་འདུག། ཅི་ཕི་ཡ་ང་དང་ཅོ་དགོས་ཤེས་ཡིན་ནོག་ཟེར་མཁན་བོ་ཧ་གོ་འདུག་ཞུ་ན། ད་ཚང་མའི་སང་མུན་ལ་ད་ང་དང་ངའི་རྒྱ་གར་བོ་གཟིགས་སེ་ཁྱེར་ན་མི་གྲངས་སི་ཐོག་ན་མ་མང་པོ་ཅན་ནས་ང་དང་ཡུལ་ཅིག་ཡིན་ནོག། དེ་ནས་དེ་ནང་ནང་དག་ས་ང་དང་གཞོན་ནུ་ཞུ་ཡ་དར་མ་ཞུ་ཡ། དེ་ནས་དེ་བོ་ང་དང་གཟིགས་སེ་ཁྱེར་ན་ས་ཡ་ང་དང་ངའི་382ཤིག་དེ་ནས་མི་གྲངས་པོ་ཡོད་དེ་ནོག་ལེ། ད་དེ་བོ་ང་དང་ཚང་མས་ཞུ་ཡ་ནོག། དེ་ནས་དར་མའི་དུས་པོ་གཞོན་ནུ་གུན་ཡོང་ཅེས་ཅན་ནས་ཡུལ་སྐྱོང་མཁན་ཅིག་ཡིན་ཞུས་ཏེ་ང་དེ་རེ་བ་མ་ཆེན་མོ་ཞིག་བོར་ར་ནོག། དེ་ནས་ང་དང་ངའི་གཞོན་ནུ་གུན་ཡོང་ཅེས་ཅན་ནས་ང་དང་ཡུལ་སྐྱོང་མཁན་ཅིག་ཡིན་ཞུས་ཏེ། ད་གལ་ཏེ་ང་དང་ཡུལ་སྐྱོང་མཁན་ཅིག་ཡིན་ན་ཚང་མའི་སང་མུན་ལ་ད་ཁོ་རང་བོ་དྲང་པོ་ལུས་དགོས། ལུས་སི་ཐོག་ན་དྲང་པོ་ལུས་དགོས། སེམས་སི་ཐོག་ན་དྲང་པོ་ལུས་དགོས། དེ་ནས་སྤྱོད་པའི་ཐོག་ན་དྲང་པོ་ལུས་དགོས། ད་ང་དང་ཅི་ཟེར་མཁན་རྒྱལ་ལ་ཞིག་ཡོད་ནང་ཡིན་ནང་ཁྱེད་དེ་རང་ཁོ་ང་དང་ངའི་རང་བཞིན་ལས་ཁོ་རང་བོ་དྲང་པོ་ཞིག་མེད་ན་དེ་ནས་ང་དང་ངའི་གཞོན་ནུ་ཞིག་ག་ཅི་རེ་བ་བོར་མེད་ཅེས་ཡིན་ནོག་ཟེར་མཁན་བོ་དེ་བོ་མ་ཆེན་མོ་ཞིག་ཡིན་ནོག་ཟེར། ང་དང་ང་ཨི་ཙམ་ཞིག་མི་གྲངས་ཆེན་མོ་ཡོད་དེ་ང་ཞའི་གཞོན་ནུ་གུན་ཨི་ཙམ་ཞིག་མི་གྲངས་སི་ཐོག་ན་མང་པོ་ཡོད་ཞུས་ཏེ་སྤང་ན་མཉམ་པོ་ཞུ་ཡ་ནོག། ཡིན་ནང་ཁྱེད་དེ་རང་ད་ལྟའི་སྤང་ན་མཉམ་པོ་ཞུ་མཁན་བོ་གལ་ཏེ་བདེན་པ་ཁོང་ལ་དུས་སི་ཀ་ཁ་ལ་ལམ་སྟོན་ཅིག་ཐོབ་པ་ན་དུས་སི་ཀ་ང་དེ་རོགས་བཟང་པོ་ཞིག་ཐོབ་པ་ན་དེ་ནས་བདེན་པ་ང་དང་མ་ནས་སྤང་སོ་ཅེས་སི་གཞོན་ནུ་ཞིག་བིང་ཅེས་ཨེ་ནོག་ལེ། ད་ང་དང་ངའི་ང་དང་རང་ང་དེ་བའི་གྱུར་བྱ་བོ་ཧ་གོ་བ་མེད་ན་ཁོ་ཙམ་ཅིག་ང་དེ་བསམ་བློའི་ཐོག་ན་ཁོ་རོགས་ས་དགོས་ཤེས་ཡོད་ཀྱག། ཁོ་བ་དེ་ནས་སིར་གྲོད་པ་འགྲངས་ཤེས་ཤིག་ནང་དེ་ནས་ང་དང་ངའི་ཆ་སྒོ་ཞིག་སོན་ཏེ་སློབ་གྲྭ་ཅིག་པོ་ལམ་དགོས་ཤེས་མན་པ་ལང་དེ་ནས་ཕ་མ་ཞིག་གི་ཚུལ་ལ་དགེ་རྒན་ཞིག་གི་ཚུལ་ལ་སྤྱི་ཚོགས་སི་མི་ཞིག་གི་ཚུལ་ལ་ང་དེ་ལས་འགན་ཅིག་ཅི་ནོག་ག་བི་བཞག་སྟེ་གཞོན་ནུ་དྲང་པོ་ ཞིག་ད་ནི་ཀ་བེ་ཤ་སེ་ཕྲུ་གུ་ཞིག་ང་ཏང་ངི་སེམས་སི་ཐོག་ནང་དྲང་པོ་གཞོན་ནུ་ཞིག་ད་ནི་ལུས་སི་ཐོག་ནང་དྲང་པོ་གཞོན་ནུ་ཞིག་ད་ནི་ཡ་ཁེ་ཏེ་ན་ཁོ་སྤྱི་ཚོགས་སི་ཐོག་ནང་དྲང་པོ་ཞིག་ད་ནི་ཡ་སྤྱོད་པའི་ཐོག་ནང་དྲང་པོ་ཞིག་དགོས་ཡིན། ཅི་ཞུ་ན་ང་ཏང་གཟིགས་སེ་ཁེ་ན་མཁས་པ་གུན་ནི་ཞུ་ནོག་ཏེ་ནེ་དག་ས་ཁེ་ཏེ་ན་ཏེ་སྤྱི་ཚོགས་གུན་ནི་བསམ་པ་ཅན་ནི་སྤྱི་ཚོགས་གུན་ནི་བསམ་པ་ཅན་ནི་ཡུལ་གུན་ནི་ཙམ་ཅིག་ང་ཏི་ཁར་ཆ་ཅོ་ཅེས་ཡོད་ཙམ་ཅིག་ང་ཏི་འགྲོ་སོང་ཅོ་ཅེས་ཡོད་ན་གཞོན་ནུ་གུན་ནི་ཀ་འགྲོ་སོང་མཛད་ཞུ་ནོག། ཅི་ཟེར་ན་གཞོན་ནུ་བོའི་འགྲོ་སོང་མཛད་ད་ན་གཞོན་ནུ་བོའི་ཁམས་སེ་ཐང་པོ་ལུས་ས་ན་གཞོན་ནུ་བོ་ཡོན་ཏན་དང་ལྡན་པ་ཞིག་གྱུར་རད་ན་ཏེ་ནེ་ང་ཏང་མི་རབས་གསུམ་པོ་ཁེ་ཏེ་ན་དྲང་པོ་ཞིག་སྤྱོད་ལམ་ཅན་ཞིག་ཏེ་ནེ་ཡུལ་ལི་ཤེས་རིག་སྲུང་མཁན་ཞིག་ཏེ་ནེ་སུ་ཚང་མ་རྩིས་མ་ཅོ་ཤེས་མཁན་ནི་གཞོན་ནུ་ཞིག་ཏེ་ཟ་ན་ང་ཏང་ངི་ཁོང་ཀ་རེ་བ་བོར་ཉན་ཅེས་ཨིན་ནོག་ཞུ་ནོག་ལེ། ད་ཏེ་ནེ་བདེན་པ་ང་ཏང་ད་བདེན་པ་ཏེ་ཟུག་ཅིག་སྤལ་ཚུར་ཅེས་ང་ཏི་ཕྲུ་གུ་ལ་ཏེ་ཁོར་ཡུག་པོ་ཏང་ང་རྒྱ་ག་ཞུ་ན་ཏེ་ནེ་ང་ཏང་རང་མི་རེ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 ་ཏེ་བར་ཏེ་ཅེས་ཟེར་ནོག། ང་ཏི་ནང་ངི་ཁོར་ཡུག་པོ་ཀ་ཟུག་ཞིག་ཡོད། ང་ཏི་ཕྲུ་གུ་བོ་ཀ་ཟུག་ཞིག་ག་ང་ཏི་སྲ་སྐྱོང་ས་ལ། ཕ་མ་ཞིག་ནང་ཕྲུ་གུ་ཞིག་གི་འབྲེལ་བོ་ཀ་ཟུག་ཞིག་ཡོང་དགོས་ཤིང་། སྤྱི་ཚོགས་སི་མི་ཞིག་ཨིན་ན་ཁོའི་ཕྲུ་གུ་ནོག་གཞན་མའི་ཕྲུ་གུ་ནོག་མ་ཟེར་ར་ང་ཏི་སྤྱི་ཚོགས་སི་མི་ཞིག་ཨིན་ནོག། ཁོ་རྒྱལ་ལ་ཞིག་གྱུར་ན་སྤྱི་ཚོགས་སི་ཕི་ཡ་རྒྱལ་ལ་ཞིག་ཕན་ཅེས་ཨིན་ནོག། ཁོ་མཐོ་ཞིག་གྱུར་ན་སྤྱི་ཚོགས་སི་ཕི་ཡ་གནོད་པོ་ཞིག་གྱུར་ཅེས་ཨིན་ནོག་ཟེར་མཁན་པོ། ང་ཏང་གུན་ལ་དམིགས་བསལ་ལས་སྤྱི་ཚོགས་སི་མི་ཞིག་གི་ཚུལ་ལ་ཕ་མ་ཞིག་གི་ཚུལ་ལ་ཧ་གོ་དགོས་ཤེས་པོ་བདེན་པ་མ་ཧྲན་ཏེ་ཁག་ཅན་ཨིན་ནོག་ལེ། ཅི་ཞུ་ན་དག་ས་ང་ཏང་གཟིགས་ཏེ་ཁེ་ན་ཨིན་ན་དུས་པེ་ཀ་ང་ཏང་ངི་འགྱུར་བ་མ་མང་པོ་ཞིག་ཡོད་ནོག། ལུས་སི་ཐོག་ན་འགྱུར་བ་མང་པོ་ཞིག་ཡོད་ནོག། བསམ་བློའི་ཐོག་ན་འགྱུར་བ་མང་པོ་ཞིག་ཡོད་ནོག། སྤྱོད་སྟངས་འདུག་སྟངས་ན་འགྱུར་བ་མ་མང་པོ་ཞིག་ཡོད་ནོག། དཔེར་ན་ང་ཏང་ལུས་སི་ཐོག་ན་ཟེར་ན་ཏེ་ནེ་ང་ཏང་ངི་བུ་མོ་ཞིག་ལྡན་ནེ་ཅིག་ནང་ནུ་མ་འགྲུབ་ཅེས། ཡ་ཏེ་ནང་ཟླ་མཚན་ཡོང་ཅེས། ཧ་ལ་ལེ། ཏེ་ནེ་བུ་ཚ་ཞིག་ག་ང་ཏང་སམ་དལ་སྐྱེ་ཅེས། ཡ་ཏེ་ནང་ང་ཏང་སྐད་གུན་ན་འགྱུར་བ་ཡོང་ཅེས། ཡང་ཏེ་འགྱུར་བ་གུན་མ་ཧྲན་ཏེ་ཁག་ཅན་ཨིན་ནོག་ལེ། རང་བཞིན་ནེ་ང་ཏང་ལྡན་ན་ནང་ཡང་པོ་ཏེ་འགྱུར་བ་གུན་དགོས་དོ་མང་ཁག་ཅན་ཨིན་ནོག། ཅི་ཚང་མའི་ཕི་ལ་ནོག། ཏེ་ཕི་ཡ་ཁེ་ཏེ་ན་ཏེ་འགྱུར་བ་གུན་ནང་ཡང་པོ་ཕྲུ་གུ་གུན་ལ་ང་ཏང་གི་གུན་ལ་ཐོལ་ཏེ་སྤེ་ར་ཚག་ཅེས་ཁག་ཅན་ཨིན་ནོག་ལེ། ཅི་ཞུ་ན་ང་ཏང་གི་སྤྱི་ཚོགས་སྤེ་ན་ཨི་བེ་སྐོར་ལ་སྤེ་ར་ཏང་མ་ནོག་ཧེ་ཁེ་ལ་ནོག་ཧེ་ཨ་བེ་ནི་ཨི་ཟུག་ཅོ་མ་ནོག་ཧེ་ཟེར་ཏེ་ཕྲུ་གུ་ནང་ཅོ་སྤེ་ན་ཏེ་ནེ་ཟེར་ན་མ་ཤེས་ཕྲུ་གུ་མ་ནེ་སྤེ་ར་ཏང་མེད་པ་ལེ་ཁེ་ལ་པ་ཁེ་ཅེས་པོ་ང་ཏང་ར་ལབ་ཟེར་བ། ཁྲེལ་ཅེས་སི་ལས་ལ་ཁྲེལ་ཅེས། འཛེམ་ཅེས་སི་ལས་ལ་འཛེམ་ཅེས། མི་འཛེམ་ཅེས་སི་ལས་ན་ལོབ་ཤེས་ཅན་ནི་སྤེ་ར་ན་ཏེ་ནེ་ང་ཏང་ངི་མ་མ་ཨི་བོ་ནི་སྐོར་ལ་ཐོལ་ཏེ་སྤེ་ར་སལ་དགོས་ཤེས་པོ་བདེན་པ་ཧྲན་ཏེ་ཁག་ཅན་ཨིན་ནོག་ལེ། ཏེ་ན་ཙོགས་ས་ང་ཏང་ངི་བསམ་བློའི་ཐོག་ན་འགྱུར་བ་ཞུ་ན་བསམ་བློའི་ཐོག་ན་ཏེ་ནེ་ཕྲུ་གུ་གུན་ནི་ཨིན་ན་དུས་པེ་ཀ་ཚང་མའི་སང་ང་ཏང་དར་མའི་དུས་པོ་ང་ཏང་ག་ལ་ཞུ་ཨིན་ཟེར་མཁན་པོ་ང་ཏང་ཐུགས་རྒྱུས་ཡོང་དགོས་ཤེས་ཁག་ཅན་ཨིན་ནོག། དར་མའི་དུས་ས་པོ་ང་ཏི་ཏེ་ཕི་ཡ་ག་ལ་ཞུ་ནོག་ཟེར་ན། ལོ་10་ན་བཏང་སྟེ་ལོ་19་ཚོགས་པའི་ཕྲུ་གུ་གུན་ལ་ང་ཏང་དར་མ་ཟེར་ནོག། དར་ཨིན་ཡོད་མཁན་རྒྱས་ཨིན་ཡོད་མཁན་ཕྲུ་གུ། ད་ཏེ་ཕྲུ་གུ་གུན་ལ་ང་ཏང་ཕ་མ་ཞིག་གི་ནང་ཏེ་ནེ་ཞུ་མེད་ད་ག་པི་ཕྲུ་གུ་ལ་ཁྱེད་རང་གུན་མ་ནེ་ཕྲུ་གུ་ཙོགས་ཕྲུ་གུ་ནོག་པ་ཕྲུ་གུའི་ཁྲོད་དུ་གང་ཡ་ཁྱིམ་མི་ནང་འདྲེས་ས་ནང་ཡང་པོ་ཡ་ཀ་བི་ཀ་བི་ང་ཏི་སབ་སོང་ས་ང་ཏི་ཏེ་ཞུ་ནོག། གྲོང་པའི་ཨ་བེ་སོང་སྟེ་ཁྲེལ་ལ་མེད་ར། གྲོང་པའི་ཨ་མེ་སོང་སྟེ་ཁྲེལ་ལ་མེད་ར། ཡ་སྐབས་སོང་ཙང་ང་ཏང་ཕྲུ་གུ་ན་ཕྲུ་གུ་ཙོགས་ལ་དོང་ཡ་ཅི་ཏོང་ཞིག་ཕྲུ་གུ་ཟེར་ཏང་ན་ཕྲུ་གུ་ཞིག་ཅོ་སེ་ཡུལ་ཙོགས་སྤེ་ར་ཏང་ར་ཁྲེལ་ལ་མེད་ར་ཟེར་ཁན་ཙོགས་སེ། ཅི་ཞུ་ན་ཨི་བོ་དར་མ་ཞིག་ཨིན་ནོག། ཕྲུ་གུ་ཞིག་ན་ཁྱིམ་མི་ཞིག་ག་འགྱུར་ཅེས་ཟེར་ཏེ་དུས་ཚོད་པོ་ཁོ་རང་ང་ཏང་ངི་མ་ཊྲན་སི་ཤན་ཕེ་ཟ་ཞུ་ནོག་པ། ད་ཕྲུ་གུ་ཞིག་ན་ཏེ་ནེ་ཁོ་ཁྱིམ་མི་ཞིག་ག་འགྱུར་རེ་ར་ཀན་པེ་ན་ཁོའི་གཟུགས་པོའི་ནང་མ་ནེ་འདོག་ཤེས་འགྱུར་བ་མང་པོ་ཡོང་ནོག་ལེ། ད་ཏེ་འགྱུར་བ་གུན་ནང་ཉམ་པོ་ཏེ་ནེ་ང་ཏི་ཁོ་རོགས་པོ་བདེན་པ་མ་ཧྲན་ཏེ་ཁག་ཅན་ཨིན་ནོག། ཏེ་ན་ཙོགས་ས་ཨི་མོ་ཤ་ནལ་ལི་ཞུ་ཅེས་མ་ན་མ་སེན་སི་ཊིབ་ཡང་ན་ཨེག་དམ་ཅི་ཡང་ང་ཏང་ཧྲོ་ཡོང་སྟངས་ཀ་ཡང་ཅི་ཏོང་ཞིག་ཆུང་ཅིག་བཏང་སོང་ན་མ་ནེ་ཐད་དེ་ཤི་ཀན་ཏེ་ཅི་ཞིག་གི་ཨེ་པྲི་ཤི་ཨེཊ་ཅོ་འགྲོ་ཡ་ཁོའི་ཅོ་ཀ་ནེ་ཅ་ལག་ཅིག་ཆུང་ཅིག་ང་ཏང་ཨི་ཀ་བཞག་སྟེ་བོར་ད་ལ་ད། སེ་རིགས་པོ་ང་ཏང་ནང་པ་ཞིག་ཨིན་པ་ན་ཚང་མེ་ན་ཆང་གོ་ལ་ནོག། གོ་ལ་མེད་ད་ལེ། ནང་པའི་ཀ་སངས་རྒྱས་སི་གསུངས་སོ་ཀྱག་ཆང་གོ་ལ་གོ་སེ་མེ་ཁག་ཅན་ཟེར་ཏེ། ཧ་ལེ། གཞན་ང་ཏང་ང་སངས་རྒྱས་སི་གསུངས་ཏེ་ཡོད་ཀྱག་པ་ང་ནེ་ཅི་ཟེར་ཅེན་ཐིགས་པ་ཙམ་ཅིག་ང་ཏང་མ་དོན་ཟེར་ར་ད་ནན་མ་ཏེ་བོ་ཨུལ་ཊ་བོ་ཅོས་ཏེ་ང་ཏང་དོན་ན་མ་མང་པོ་ང་ཏོ་ཟེར་ར་སོང་པ་མ་ནེ་ཐུ་བ་མི་ན་ཅི་ཟེར་ཏེ་ད་ནང་པ་མ་ན་ཁ་ཆེ་པར་ཏི་ཙོགས་ཟེར་ཏེ། ད་ཏོ་མ་ནེ་ཁྲེལ་ཏེ་ཤི་ཅེས་ཟེར་པ་ཨུལ་ཊ་བོ་ཅོས་ཟེར་ཏེ་མ་ད་ལེ་ན་ད། ཏེ་ནེ་ནང་ཅིག་ག་དོན་ཅིག་ཏང་ང་ཏོ་ཚང་མའི་སང་ན་ཆང་ངི་གྲ་སྒྲིག་མཛད་དགོས་ད་དགོས་ས་མི་རུག་ལེ། ཆང་རམ་བིയར་ཏེ་ནེ་ ཤང་ཧ་ལ་ལེ། ད་དེ་ཚང་མའི་གྲ་སྒྲིག་པོ་ཚར་ད་ན་མཉམ་པོ་དེ་ནས་སྐྱིད་པོ་ཡིན་སྡུག་པོ་ཡིན་ནང་ན་ཅི་ལ་ཞིག་ཅོ་ན་མཉམ་པོ་ཆང་རམ་མེད་པ་ནི་ཉན་ན་མི་རུག་ཧེ་ཟེར་མཁན་པོ་ཕྲུ་གུའི་ནང་ང་ཏང་སྦྱོང་བརྡར་ཅིག་སལ་ཏེ་མན་ད། རང་རང་ངི་བསམ་པ་སལ་ལ་མཛད། ང་ཏི་ནང་མེད་ན་ཨ་བ་ལའང་ཆང་འཐུང་ཨ་མ་ལའང་ཆང་འཐུང་ང་ཡོངས་སུ་འཐུང་ནང་ཆང་སོག་པོ་དེ་ཅི་ན་ནོ་ང་ཏང་ཆང་ཧྲུལ་ཅིག་བཏང་འདུག་སྟེ་ཕྲུ་གུ་བ་ཞིག་ཡང་བཏང་ནོ། དེ་ནི་ང་ཏི་སྦྱོང་བརྡར་ཅིག་སལ་ཏེ་མ་ནོག་པ། སྟིང་ན་བསམ་པ་སལ་དགོས་ཤེས་སི་ནོག་ལེ། ཅི་ཟེར་ན་རར་ཟེར་ཅེས་སི་རིགས་གོ་མ་ཆང་ཅིག་འཐུང་དེ་སྟིང་ན་བི་ཡར་ཅིག་འཐུང་དེ་སྟིང་ན་རམ་ཅིག་འཐུང་། དག་ས་ལེ་གུན་ལ་ཀོག་ཊེལ་ཟེར་མི་འདྲ་མི་འདྲ་ཇུས་ཤིག་གི་ནང་དེ་ན་ཀོག་ཧྲ་ར་ཟེར་ཏེ་ཁུ་ཚ་ཁོང་ཚང་མ་འཐུང་འདུག་ལེ། གཅིག་པུ་མི་ཟེར་རེ་ད་ཟག་ས་ནང་འཐུང་བ་འདུག་ད་དེའུ་ཙོགས་སེ་ང་ཏང་ལས་ཤིག་གི་ཅོད་ན་རང་གི་ཕྲུ་གུ་རང་གི་སྦྱོང་བརྡར་ངན་པ་ཞིག་བཏང་སྟེ་མན་ད། ཡིན་ནང་ཕ་མ་ཀུན་དེ་ཙམ་སི་མར་ཊི་ནོག་ཨེ། མ་ང་ཞ་ཀུན་ཙ་ནེ་ཆང་ཅིག་འཐུང་བ་ཀྱག་པ་དག་ས་ཡོད་མི་འདྲ་མི་འདྲ་ཟེར། ང་ཏང་ཙ་ནེ་དེ་མི་ཤ་ཙ་ནེ་ཡོད་མེད་ཀྱག་པ་དེ་འདོན་པོ་ཁོ་རང་ཅི་འདོན། ད་དག་ས་ཕྲུ་གུ་ཀུན་མི་འདྲ་མི་འདྲ་ཁ་ཅིག་ནུམ་སྟེ་ང་ཏང་ར་རོ་ཤེས་ཡོད་ཀྱག་ཁ་ཅིག་ང་ཏང་བཟོས་ཏེ་ནུམ་ཤེས་ཡོད་ཀྱག་ཁ་ཅིག་ང་ཏང་ལྡ་རེ་འདུག་སྟེ་ང་ཏང་ར་རོ་ཤེས་སེ་ཟ་ཡོད་ཀྱག་ཁ་ཅིག་ང་ཏང་ཆོས་ཀ་ཙོགས་ས་ང་ཏང་ད་སོང་དུ་འདུག་264 ལེ་ཨེག་སི་ཌེན་ཊ། དེ་ནང་ན་ཨི་བོ་ལེ་ཌ་ཊ་འདུག་གེ་སེ་གྲོངས་ཀ་ནེ་ཚད་པོ་49 གྲོངས་སོག་ལོ་གཅིག་གི་ནང་། ད་བསམ་པ་སལ་ལ་མཛད་དང་ང་ཏང་ལ་དྭགས་སི་པོ་པུ་ལེ་ཤན་པོ་ཉུང་ཅིག་མ་རེ་ཡོད་མེད་ཀྱག་དེ་ནང་ན་གྲོངས་ཀ་ཚང་མ་མེ་མེ་ལེ་རི་མ་ལེ་ཌར་ཅོས་ཏེ་ཤུལ་ཏེ་ག་རི་ཤུལ་ཏེ་ཆ་མེད་དོ། ཕྲུ་གུ་ཆུང་ཅིག་ནི་ཆ་མེད་དོ། ཇ་ཝན་པོ་ཚང་མ། ཡིན་ནོག་མ་ནོག་ལེ། ད་དེ་ནང་ན་239 བོ་སུ་ལག་པ་ཆག་མཁན་སུ་རྐང་པ་ཆག་མཁན་སུ་མགོ་ཆག་མཁན་ཡོད་མཁན་ནི་མི་ཚེ་བོའང་སྟོང་ཟད་ཅོས་སེ་བུད་མཁན། དེ་ནས་བསམ་པ་སལ་དགོས་ཤེས་པོ་བདེན་པ་མ་དྲན་ཏེ་ཁག་ཅན་ནི་ནོག་བསམ་མ་ར་ནང་ནས་ད་ཅིག་ན་དེ་སྤྱོད་པའི་ཡོན་ཏན་ཀུན་དེ་ནས་སློབ་གྲྭ་ཞིག་ག་ཟེར་ན་ནང་ཕ་མ་ངོ་ནས་ལྟོས་ཉར་ག་ག་འདུག་དགེ་རྒན་ངོ་ནས་བརྗོད་དེ། དགེ་རྒན་ངོ་ནས་ང་ཏང་ན་ཡག་པོ་ང་ཏི་ཕྲུ་གུ་ནོག་པ། དགེ་རྒན་ངོ་ད་ལོ་ཤོད་ནང་མོ་ཤོད་ལོ་གཉིས་བཞུགས་ཏེ་ཟེར་ན་ཡང་ཡུན་ཡང་སྤོ་ཡིན་འདུག་ཅེས་ཟེར་ནོག་རང་རང་ཕ་མའི་སྤྱོད་པའི་ཡོན་ཏན་པོ་ང་ཏང་དག་ས་ཕྲུ་གུ་གཉིས་གཉིས་གསུམ་གསུམ་མི་མ་ནེ་ཡོད་མེད་ཀྱག་རང་དེ་ནི་ཕ་མ་ངོ་ནས་དེ་ཕྲུ་གུ་བ་ང་ཏང་སྐྱོང་མ་ཐུབ་པ་ན་དེ་ནས་སུ་ཚང་མ་གཅིག་ནང་གཅིག་ག་ག་ལེན་བོར་ར་ན། སྐྱོང་པོ་སུ་ཡོང་ཅེས་ཨིན་ནོག་ཟེར་ཏེ་རང་ན་ར་དྲི་བ་དྲིས་ས། ངས་དེ་མི་ཟེར་རྒྱ་ལང་ཡོད་ཤུ་ཅེས་ཨིན་ནོག་བུ་མོ་ཀུན་ནི་ནང་ཁུག་གི་མོ་ལུས་པོ་ནོག་ལེ། ད་དེ་ནང་ན་ང་ཏང་ངི་ཨི་བ་ཟེར་ར་ནོག་བ་ཇ་ན་ཨི་བ་ཟེར་ནོག་ཕུ་སྣོད་ཟེར་ནོག་ང་ཏི་ཕུ་སྣོད། ཕུ་སྣོད་དེ་ཨི་ནང་ན་ང་ཏང་ཊིའུབ་ཅིག་ཡོད་ཀྱག་དེ་ནང་ན་ཨི་ནང་བུ་མོ་ཞིག་གི་ནང་ཁུག་ག་ཕུལ་ཅིག་འདུག་པ་ནོག་དེ་བོ་ང་ཏང་ངི་ཨི་ནང་ན་བརྒྱུད་དེ་དེ་ན་ང་ཏང་མེ་ཅུར་ཞིག་ཡོད་མ་ན་ད་ཐང་སྤོ་ཕུལ་ཅིག་ཨི་ནང་ན་བརྒྱུད་དེ་ང་ཏང་ཨི་ཀ་ཡོང་བ་ནོག་གལ་ཏེ་བུ་མོ་ཞིག་ཅོས་ཏེ་མནའ་མ་ཞིག་ཅོ་མཁན་ཅིག་དེན་ཅིག་ལུས་ས་ན་དེ་ནི་ང་ཏང་ཨི་ཕུལ་བོ་ན་ཡོང་ཞིག་ག་བུ་ཚེ་ང་ཏང་ངི་ཁོ་འཛོམས་མ་ན་དེ་ནི་ཕྲུ་གུ་ཞིག་ཆགས་ས་ནོག་ལེ། སྐབས་སྐབས་ཡང་ང་ཏང་ཨི་བོ་རི་ཡང་ཆགས་ཆ་ནོག་དེ་ཕི་ཡ་ཟེར་ར་ནོག་མགྱོགས་པའི་སང་མགྱོགས་པ་ང་ཏང་ཌོག་ཊར་ལ་སྟོན། ཅི་ཞུ་ན་ཨི་རི་ཊིའུབ་ཅིག་འོ་ཞེ་ད་འདུག་སྟངས་སེ་མི་འདུག་ག་ཀ་བི་ཞག་སྟེ་ཊིའུབ་པོ་ཕ་ཏའི་ཆེན་ལྡན་ཅེས་སི་ཕི་ཡ་ཨི་ནང་ན་ཇ་ག་ཡོད་མེད་ཀྱག་བུ་མོ་ཞིག་ག་སྐལ་ལ་ཆ་ཆེ་ཡང་ང་ཏང་ཟེར་ལོ་ཟླ་གསུམ་བཞི་ཞིག་ཤན་མ་ཤབ་དགོས་ས་མ་ནོག་ལེ། མ་ནེ་ག་ལ་དེ་ནོག་ལེ། ཤན་མ་ཤབ་དེ་ཅི་ཆ་ཆེ་ཟེར་ད་ཁོ་དེ་དེ་ད་ཤན་མ་མ་ཤབ་ན་འགྲོགས་པ་ལེ་ཀིན་ཀ་བ་ཤབ་དགོས་ཤིན་ཀ་ཀ་སྐྱོད་དགོས་ཤིན་དེ་ཀ་སྐྱོད་ད་ད་དགོས་ཤིན་པོ་ཁག་ཅན་ནི་ནོག་དེ་ནས་ཀ་བི་སྐབས་སྐབས་ཡ་ཆ་ད་དེ་ཟ་ན་གལ་ཏེ་ང་ཏང་ཨི་ཐུལ་བོ་བིང་སེ་ཡོང་སེ་ཨི་ཀ་གན་ཊ་72 ཞིག་ཡང་ན་ཉི་མ་གསུམ་གྱི་ཁོ་སྲུང་སེ་ལུས་ས་ནོག་ཧ་ལ་དེའོ་མེད་ད་ན་ཉམ་པོ་ཨི་ཁྲག་པོ་ཨི་བོ་ཁྲག་ཨིན་ནོག་ཀ་བོ་ང་ཏང་ཟླ་ཚ་ནི་ཚུལ་ལ་ཡོང་བ། དེ་བོ་ཨིན་ན་ལུས་ས་ནོག་དེ་ནི་ཁོ་ད་ཕྲུ་གུ་ཞིག་འདོད་ཅེས་ཤིག་མེད། ཁོའི་ལས་པོ་ཅི་ནོག་ཟེར་ན་དེ་ན་མ་ཁོར་ཡུག་བདེ་མོ་ཞིག་མ་ནེ་ཀ་བི་ན་ཕྲུ་གུ་ཞིག་ཐང་སྤོ་ཞིག་ཕྲུ་གུ་ཞིག་དེ་ཀ་ཆགས་ཐུབ་བེ། ད་ཨིན་ན་ཧྲུག་ཏུ་དོ་ནོག་གལ་ཏེ་ཨིན་ན་ང་ཕྲུ་གུ་ཞིག་ཆགས་ཅེས་མེད་ད་ན་ཉམ་པོ་དེ་ནི་ཨི་ཐུལ་ནང་དེ་ནི་ཨི་ཁྲག་ཚང་མ་ལི་ཕི་ལོ་བིང་ཏེ་ནོག་ཀ་བོ་ང་ཏི་ཟེར་ན་ནོག་ཟླ་ཚན། གལ་ཏེ། ན་མ་དེ་ཨེ་ཊ੍རེག་ཤན་བོ་ཡོང་སྟེ་ཡང་དེ་ནས་དེ་ཡང་ཁོང་ཀུན་ནས་དེ་ནས་ཀེ་རི་ཡར་ནང་ཁུལ་དེ་ནས་ཌིས་ཊར་བེན་སི་མ་མང་པོ་ཞིག་ཡོང་འདུག་མོལ་ལ་ཧ་ལ། སྐྱོད་པ་སང་ནི་དེ་ནས་མེན་ལི་ད་ངས་དེ་ཞུ་བ་ཡིན་རོ། འོ་ཡུ་དེ་ནས་ཕྲུ་གུ་ཀུན་ཁེ་ན་དེ་ཇེན་ཌར་ཟུག་ན་ཨེ་ཊ꯭རེག་ཤན་ནང་ལ་ཨོ་པོ་ཟིཊ་ཇེན་ཌར་ཨེ་ཊ꯭རེག་ཤན་ནང་ལ་དེ་ནི་ཀ་ཟུག་ཆ་དགོས་ས་མ་ནོག་ཨེ་ཌོ་ལེ་སེན་ཨེཇ་ན་ཡོང་ཡོང་ནོག་ང་ཏང་ཕ་མ་གཉིས་ཀའི་སེལ་ཁན་ང་ཏང་ཚང་མ་འདུག་སྟེ་ དག་ས་ང་ཏང་ཨིན་ན་ཨོ་པོ་ཟིཊ་ཇེན་ཌར་ནི་ཨེ་ཊྲེག་ཤན་པེ་མ་ཌིས་ཊར་བེན་སི་མང་པོ་ཁྱོང་བ་ཅིག་འདུག་སི་ཊ་ཌི་ན་ཡ་ལེ། མང་པོ་ཁྱོང་བ་འདུག་དེ་ཀྱང་ངི་མེམ་ལེ་འགྲོ་བ་ཅིག་འོ་ཏེ་འོ་ཀ་ཡང་བི་ཌིའོ་ཞིག་ལེན་ན་མ་ཕྲུ་གུ་ང་ཏང་ཨེ་ཌོ་ལེ་སེན་ཨེཇ་པ་མ་ཕན་ཐོགས་ཆེན་པོ་ཆའོ་བསམ་ཡ་ལེ། ཐུགས་རྗེ་ཆེ། Biological changes ཟེར་ནོག་ང་ཏང་དག་ས་སི་པེ་སི་ཕི་ཀ་ལི་ང་ཏང་14 to 16 years པེ་ན་མང་ཚ་པོ་ང་ཏང་ཨོ་པོ་ཟིཊ་སེགས་སི་ཀ་ང་ཏང་མ་མང་པོ་ཨེ་ཊྲེག་ཤན་ཆ་ཞུས་ཏེ་ནོག་ག་ལ། WHO ཡང་ན་ World Health Organization ནི་ང་ཏང་གོ་མེ་ཀ་ང་ཏང་10 to ང་ཏང་12, 13 years ས་པ་ང་ཏང་ཅི་ཟེར་རང་བཞིན་ནི་སེ་ཀེན་ཌ་རི་སེག་ཤུ་ཨལ་ཨོར་གན་སི་ཀུན་ང་ཏང་ཌེ་ཝེ་ལོབ་ཆ། ཏེ་ནེ་14 to ང་ཏང་16 years ཀུན་ནི་ནང་ཏེ་ཙོགས་སེ་ཟུག་པོ་པེན་སི་མང་ང་ཡོང་བ། ཐུགས་རྗེ་ཆེ། ཉེ་རང་ནི་ཞུ་བ་ལོ་ཊི་ཆར་ཚང་མ་ཡག་པོ་ཡག་པོ་ཏེ་ཉེ་རང་ངེ་བི་ཌིའོ་ནི་ཁྲིད་དེ་མ་ཨིན་ཕོར་མེ་ཤན་དེ་བོ་ས་ལ་ཐེང་ཀིའུ། ཉེ་ཞ་ཨི་ཙམ་ཞིག་ཕན་ཐོགས་ན་མ་དེ་བོ་ཞུ། ཏེ་ནེ་ད་ང་ཏང་ནི་ཅིག་ཅིག་ད་དག་ས་ཏོ་སེག་ཤུ་ཨ་ལི་ཨེ་བིའུ་ཞིག་གི་ཆ་ཅེས་ཟེར་ན་དག་ས་ཏོ་སེ་ཤེས་རྒྱ་བོ་མ་ཧྲན་ཏེ་ཁག་ཅན། ཅི་ཞུ་ན་དག་ས་ང་ཏང་གུཌ་ཊཆ་ནང་བེཌ་ཊཆ་ཟེར་ཁན་བོ་ཁོ་རང་ཕྲུ་གུ་ལ་བི་ཅ་ར་པ་ཏ་ཁོ་རང་མེད་ཀྱག། It means ཕྲུ་གུ་ཞིག་ག་བདེ་མོ་ཞིག་ཚོར་ར་མེད་ན་རྩོག་པོ་ཞིག་ཚོར་ར་མེད་ན་དེ་བོ་ཕྲུ་གུའི་ཕི་ཡ་ཐིག་མ་ནོག་ཟེར་ཁན་བོ། གཉིས་པ་ཕ་མ་ནང་ཕྲུ་གུའི་འབྲེལ་པོ་དུག་ཞིག་ཡོང་དགོས། ཕྲུ་གུའི་ཤ་ཆེ་སེ་སོན་འགྲོ་ཅོ་འདུག་ག་མ་མང་པོ་ཞིག། ཨིན་ནའང་ང་མི་བའི་མེན་ཊལ་ལི་ཕྲུ་གུ་པྲི་པེར་ཅོ་འདུག་ཟུན་བཏང་ཅེས། या तो बताओ या बताओ ही मत ཟེར་ཁན་ཙོགས་ཞིག་ཟེར་མི་ར། बोला तो हर कोई खाता है, तो इसमें बताने वाली क्या बात है? ད་ཕྲུ་གུ་བོ་ཨ་བི་མེན་ཊལ་ལི་ཊྲེན་ཅོ་འདུག། वैसे भी ང་ཏང་ངི་90% བོ་སེག་ཤུ་ཨ་ལི་ང་ཏང་ཕྲུ་གུ་ཞིག་ཨེ་བིའུ་ཆ་འགྲོ་རེབ་ཙོགས་ཡ་ཨི་ཙོགས་སེ་སྐ་ལ་ཞིག་ཆ་ན་ཕྲུ་གུ་ཞིག་ག་མིའུས་པ་ཞིག་ཆ་ན་མང་ཚད་པོ་ཨིན་ན་སིརཕ་བུ་མོ་ཅིག་པོ་མ་ནེ་ཡང་ན་ཅོག་རང་ཅོ་སེ་ཉན་ན་ཙ་བུ་ཚ་བུ་མོ་གཉིས་ཀ་སུ་ཞིག་གང་ཆ་ཞིག་ཅེས་ཟེར་ནོག། བུ་ཚ་ནང་ཡང་པ་བི་ཙོགས་སེ་མིའུས་པ་རེབ་ཙོགས་ཆ་ཞིག་ཅེས་ཟེར་ནོག། བུ་མོ་ནང་ཡང་པ་བི་ཙོགས་ཆ་ཞིག་ཅེས་ཟེར་ནོག། དེ་ཕི་ཡ་ང་ཏང་ངི་ཁོར་ཡུག་པོ་ངན་འདུག་ངན་ཟེར་གྱི་ན་བུ་ཏོ་རང་བོར་བཏང་འདུག་པ་ཕྲུ་གུ། ཕ་མ་ཡིན་ནོག་ཕ་ལ་ཅིག་ལ་ཅིག་ཅིག་ཕྲུ་གུ་ཞིག་ག་ས་ཅིག་གི་ང་ཏང་ལས་ཁོ་ར། ང་ཏང་མེད་ན་དེ་ནི་སྔོན་འགོག་གི་ཁབ་པོ་རྒྱབ་དགོས་ཤེས། ཐིག་ར་ལེ། ཅི་ཞུ་ན་ང་ཏང་དག་ས་མན་ཇུ་ཀུན་ནི་ཙམ་རྒྱལ་ལ་དེ་ནོ་པ་བྷའི་རས་པོ་ཁེ་ཏང་སབ་པྲེས་ཅོས་ཏེ་མ་ནེ་མཐོང་ཅེས་མེད་ཅེས་ཚགས་པ་ཅོས་ཏེ་བོར་ཅེས་སེ་ནུས་པ་ཡོད་ཀྱག་ལེ། དེ་ན་ཅང་ཟེར་ཅེས་ཤིག་མེད་ཀྱག། ཁོ་ཚོ་དེ་ང་ཏི་ནང་མ་མང་པོ་ཡོད་འགྲོ་ཅེས་ཟེར་ན་ཡོད་ང་ཏི་སྔོན་ལ་ཡོད་དེ་ཨ་མ་ལེ་ག་ལེ་ཕྲུ་གུ་སྦྱར་རེ་ཡོད་ཀ་ནི་སོ་མ་ང་ཏང་ནང་སག་ཆ་ཅོས་ས་ང་བི་ནང་ཐུག་ཅེས་ཟེར་ནོ། ཐིག་ར་ལེ། ནེགསྟ། དེ་ནེ་ཨི་HIV གུན་ང་ཏི་ལ་དྭགས་ས་86་ཅིག་དགོས་ལེ། ཧ་ལ་ལེ། ཐིག་ར་ལེ། HIV ང་ཏི་ལ་དྭགས་ས་ཡ་85་86་ད་དེ་རིང་རང་གི་ཟིན་ད་87། སོ་ཨ་ལེ་80་དེ་ཙོགས་ཅིག་ཨིན་ནོག། དེ་ནེ་དེ་ན་ཡང་ཀྲོང་ས་མ་ད་དེ་ལེ་པ་ཅིག་པའི་པྲོབ་ལེམ་མ་ལོ་ཡ་ཟང་སར་དང་མང་པོ་ཡོད་ངེ་ལ་ཀེས། སོ་ཨ་ལེ་དེ་ཀ་ཤང་བཞུགས་སེ་འདུག་དགོས་ཤེས་མུ་ནེ་སྔོན་འགོག་སེ་ལམ་ས་ངེ་ཀ་ན་སྐྱོབ་སེ་འདུག་དགོས་ཤེས་པོ་དེ་མ་མ་ཧྲན་ཏེ་ཁག་ཅན་ཨིན་ནོག་ལེ། དེ་ལེ་ཐིག་ར་ལེ། ཡང་དེ་ཚོ་པའི་ཏིང་བ་ལེ་ད་ཏི་ས་ལེ་ཨ་མི་ཡ་ཡ་མ་ད་ཀ་ལེ་ར་ལེ། ཏིང་། བྷའི་རས་སི་ཏ་ན་བིང་ཀ་ནོ་HIV ཅིག་ཧེ་པ་ཊའི་ཊིས་བི་གུན་ལ། ཡ་དེ་ནེ་བི་ཌིའོ་མ་རིང་མོ་ཞིག་སོང་། དེ་ནེ་ག་ཟུག་དེ་ནེ་མེ་ཌམ་པ་བསྟན་འཛིན་སྒྲོལ་མས་དེ་ནེ་བདེན་པའི་ནང་ང་མ་བསླབ་བྱ་བཟང་པོ་རིག་སལ་ལ་མཛད། དེ་ནེ་ཚང་མ་མཇུག་ཚུགས་པ་གཟིགས་ཤེས་ལ་ངས་ཞུ་བ་ཕུལ་ལེན་ཞུ། དེ་ནེ་ཡང་ཨེ་ན་དང་མཉམ་པོ་དེ་ནེ་བི་ཌིའོ་ཨེན་ཌ་ཅོ་ཨིན་ཞུ། དེ་ནེ་ཡང་སྟིང་མ་ཡང་བི་ཌིའོ་ཞིག་དང་མཉམ་པོ་མཇལ་ཅེས་སི་ངའི་རེ་བ་ཡིན། ཡང་ང་ཞའི་ཡུལ་ན་ཅི་ཨེག་ཊི་བི་ཊི་ཞིག་ཡང་ཆ་ཡོད་ན་དེ་མཉམ་པོ་མཇལ་ཅེས་སི་ངའི་རེ་བ་ཡིན། དེ་ནེ་ཡང་སྟིང་མཇུག་གི་ཀ་ལའིཀ་ཤེར་སབ་སི་ཀ་རའིབ་ཅོ་ཅེས་ཞེ་ད་མ་མཛད། ཡང་ཀོ་མེནཊ་སལ་ལ་མཛད་ཞུ་ལེ།